มาสุดท้ายไม่ยุ่งเช่นกันมาสไตลิสต์การันต์เนี่ยอุระป้าโอเคแล้วชุดเดียวดีไหมนะเดี๋ยวสองสองจะนำมาแม่เนี่ยวันนั้นดูมามาไม่ยังก่อนใช่ยังไม่รู้มาดูหน่อยยังโปรดิวเซอร์ไม่รู้ป่ะที่มาไม่รู้ป่ะมามาเลยก็เลยว่าดันเลี้ยวไม่ต้องมีเดินออกมาเยอะเปียวเดี๋ยวไอเดินโดยตู้อยากก็มาตีหัวเราตัวใหญ่แง่ๆอะไรอ่ะกูมวยนี่มาฮัลโหลเลยฮัลโหลไอ้ว่าตุ๊ดเลยที่ใหญ่ในปฐมาสุฟิลิปอยากเข้าเต็มอ่ะเนาะแต่ไปเดี๋ยวนี้กางนี้ปีอ่ะเราคันไม่ย่าล่ะโอ้ป่าวเวเวย่าล่ะกางนี้ปีดามาล่ะโหกูไม่ย่าล่ะไม่ย่าล่ะกูกางนี้ปีกูอยากจี้อยู่จะหาที่อยู่มีสิเลยบ่เนาะหนูจะนะยังชื่อแค่ก็จะเลยลิยังจ้าเนี่ยมาพอพอแค่อีเดียวอ่ะบ้ายังจ้าลิเนี่ยมาพอพอไม่ยังจี้บ่กางเลยก็กุ๊กตัดตาลิไอ้เจ้าเนี่ยคุยเนี่ยอะแย่อีอ่ะจิ๋มเลยแล้วรู้ว่าซ่าหาตาสมาชิกช่วยมายุ่งชิงกันมาสไตลิสต์การันต์เนี่ยอุระป้าโอเคแล้วชวนเดียวดีมั้ยนะมันอยู่เรเฟเชียนโตเนี่ยอ่ะรู้มั้ยอ่ะไม่เจ๋งคุณนี่ไงระหว่างนี้ไม่ยอมนี่อาจารย์มุเลลิคุยชิงเนี่ยกับအမဖနကားစာမြင့်မှန်အစုံကုန်စင်တယ်အေးသူနဲ့လိုက်တယ်လေကိုအစုံတွေကဖနကားစာစိုက်တူတာနော်မနော်ဟုတ်တယ်ဟုတ်လားတကယ်တူတာဘလို့စင်စင်ထွက်တယ်အလိုဘာလဲကိုအေးကြီးဆိုပြီးဝဲတာဟုတ်တယ်တူတယ်စိုက်လည်းတူတယ်အပြီးလိုက်တာလည်းတူတယ်ထမင်းစားလည်းတူတယ်ဘလို့သူမိလက်ပြူကြီးပဲရှင်မြမောက်အားစားလို့ပြူကြီးပဲလောက်တာရှင်အိမ်မှာတော့ baby လေးရှိတယ်အိမ်ကတော့မမကတော့ baby လေးတွေသူမိကတော့ chocolate တွေမွေးတာသူတို့ကြောက်ရရမှာလို့မယူတော့ဘူးမယူတော့ဘူးမျိုးသားမမွေးသေးတာဘာလို့ ਆ ဒါလေးကိုမင်းသမီးတင်တော့မှာလို့ပြောပြောတကယ်အဲ့တင်တော့သူကကိုမသိဘူးတော့သွားတယ်ငဲငဲအဲ့တည်းကကိုမွေးနေမှာဟုတ်လားဟုတ်လားအဲ့ကတူသေးလေးရတယ်ပထမဆုံးဖေးလေးပြဟုတ်တယ်မှာနော်ဟုတ်တယ်အဲ့ပါလေသမတိဖြူလေးနဲ့ကသူတို့လာလာရောကြာပြီကြာပြီမမီတော့ဘူးအမားကြိုင်တယ်ခင်ဗျာသူကမငယ်သေးဟာဆိုရာမလို့အေးရဲ့ဒီရဲ့လေးနဲ့အင်တာဗျူးငါအခုမှတွေ့ရတာငါဟာဟဲ့အဲ့ဒီလေးလည်းရန်ကောင်းတယ်နော်သူကြည့်ရဘဝမလေးမိဆုံလောက်ထားတာနော်ဘဝဆက်တန်မိဆုံမလေးသူတို့ကြည့်ပြီလားသူမကြည့်နိုင်လားမတရားသေးလားကြည့်ရပြီနော်ဟုတ်လားငါရန်အဲ့တော့ဝါတော့ကြာအကယ်ဒမီရနေမှာငါတို့တည်းပြီးပါမလားပေါ်ကေးပါမလားလို့အဲ့ဒါအိုက်တင်တော်ရင်ပေးရမှာပေါ့ဘယ်လိုလဲဟုတ်ကဲ့ဟောပါနော်အိုက်တင်တော်ရင်ပေးရမှာနော်ပြန်လေအဲ့ဒါဆိုတော့မနှုတ်ရပူကြတော့အာမေကိုတက်ပြီးအဲ့မပန့်ပြေငါမပါဘူးငါမပါဘူးပြန်တော့မယ်အဲတက်စီနော်တက်စီဝါတိုက်တယ်နော်အမေမေအောင်ဟုတ်ကဲ့ပြမယ်မပန်မေးပေးအောင်အဲ့ဒါကြတော့ဘယ်လိုလဲဆိုတော့အဲ့ဒါကြဘယ်လိုလဲဆိုတော့အာမပန်တို့အနုပညာလောကမှာအိုက်တင်အရန်ကောင်းတဲ့သူတွေအများကြီးရှိတယ်ဒါပေမဲ့အကယ်ဒမီကကန်နဲ့လဲဆိုင်တယ်အဲဆက်ရှင်နော်မေးပေးအောင်မပန်ရေးရားနဲ့လဲဆိုင်တယ်အဲ့ဒါတကယ်ပြောတာတိလားကိုရဲ့ကံရမယ်ကံပိုင်တော့ရမယ်မရရမယ်ကံမပိုင်မရဘာလို့ကြည့်ဖြေခွဲရှင်းသွားတာပဲမပန်ဖြေမှပဲရှင်းသွားတာပဲเนาะအကယ်ဒမီရဲ့ရလက်ကဒါပဲဒါပဲကန်တရားနဲ့ဆက်မပြောတော့ဟုတ်လားကန်တရားနဲ့လည်းဆိုင်နေအဲ့ဒါပြောလေအဲ့တော့ producer လည်းရှိပြီဆိုတော့ဘယ်ဘလို့တမျိုးတယောက်ဆောင်ခြင်းလဲဘလို့ပုံဖော်ခြင်းလဲပြောပြောပါမရှိပါမလေး producer ကြီးကတော့ရှိတယ်ဟုတ်ရပါအမပူပြစဉ်းစားတတ်တာပေါ့တမျိုးတော့ဝါရဲသဘာဝ ID တယောက်ဆောင်တာတကယ်သဘာဝမင်းသမီးနဲ့ခုလိုမျိုးလိန်ခွင့်လဲရတယ်အင်တာဗျူးတွေလည်းတူတူဖြေခွင့်ရတယ်ဆိုတော့ရန်ကုန်ယူပါတယ်ပြမပန်ဆိုရတယ်ဟိုသမီးတို့ငငယ်လေးတွေကလေမပန်တချင်းစုပြိုင်သေးတယ်အေးဟုတ်တယ်ဝင်းနေမိုင်မောင်တွေစူပန်ဒရာကိုဟုတ်တယ်အမလေးသမီးကောင်တော့အမပန်တော့ဟာစူပန်ဒရာကိုကိုပြုတ်ချလိုက်တော့မင်းသမီးလည်းလောက်ပါဟုတ်လားမေးတယ်ရှင်းလို့ရမသိဘူးမဟုတ်အမှန်တကယ်ကအမှန်တကယ်ကဥမာပေါ့စူပန်ဒရာကိုဗမာတွေ့ပါတယ်ပေါ့စူပန်ဒရာကိုပါတော့အဲ့မှာနာမည်တက်တဲ့ချိန်မှာစူပန်ဒရာကိုစူပန်တော့တမိုးပေါ့ငါနာမည်စူပန်ဒရာပါတော့သူတို့ကရေးတဲ့ကိုကိုပါပါเนาะကိုထက်ထက်ရင်းရင်းနဲ့အဲ့စုပန်ထွားကိုကိုဖြစ်သွားအဲ့လိုအဲ့ဂျာနယ်ဒီမှာပါလीเนาะဟုတ်တယ်စုပန်ထွားကိုဆိုပြီးကိုဆိုပြီးတော့လုပ်တယ်နာမည်ကထောက်တာလို့ဒီနာမည်ရထက်လို့ပါ
เดี๋ยวสองๆจะนามามาเนี่ยวันนั้นน่ะดูตัวมามาไม่ใหญ่ตัวใหญ่ๆใหญ่ๆเมลุมามาตรงไหนใหญ่โปรดิวเซอร์ไว้ลูกป่ะชื่อมาไว้ลูกป่ะมามาเลยแค่ชุบแค่เฉมี่เนี่ยเอาแค่เนี่ยแบบเอาสิ่งไหนที่อยากใช่ไหมนี่ดาวเพราะว่าเราเรียนรู้สุดแต่ทำงานเฉยๆเนี่ยเอามีมีส่วนนี้นี่นี่ก่อนชื่อสกายเลยเยี่ยมมากตาบาร์เลยคุณลุงมีว่าพี่มีนาทำไมเนี่ยมาตอนแรกไปก็ไปก็ที่นั่นทำรู้เรื่องง่ายสุดแต่ก็รออารมณ์ทุกอยู่อ่ะดีอารมณ์ทุกอยู่ว่ามาทุกอยู่ว่ามาเสียอยู่ว่ามาทุกไม่อยู่เนี่ยไม่แต่เกี่ยวกับอันนู้นพี่มีนาทำมาเรียนเกี่ยวกับอะไรจ้ารออนุปัญญาลงตะคู่เลยเนี่ยเส้นมันดีอาจารย์ซีไว้ตะคู่ชีกูชีอ่ะเอาเด็ดแต่เราไม่เป็นดูการแต่เราชอบเราชอบโอ้อนุปัญญาลงได้ค่ะจ้าอนุปัญญาลงจ้ามาดูแต่จีวาร์เนี่ยเชนไม่เป็นดูมันลงตัวเนี่ยเชนดูใจพวกมาข้างๆมามาซีไว้ตะคู่อ่ะชีกูชีอ่ะแม่ถ้ามาเลยไม่เป็นดูว่าเส้นดีมาบ่เนาะอนุปัญญาทำอะไรอะไรแต่เงี้ยจริงๆแล้วเส้นของไรอ่ะไล่มากูลองไล่ตัวมาไล่ยามาไล่มาตะเกียไล่ยามาตะเกียไล่ยามาเนาะไล่ตามไม่จับไม่จับหรอกไอ้เนี่ยตรงเนาะปริตติจับมาแล้วตรุชิดะใส่แล้วนิยาชิဆိုပြီးတော့ဆိုင်နေကိုလာနေမှာအဲ့ဒါအစ်ချက်ပေါ့ကိုယ့်အချစ်တဲ့စိတ်နဲ့တခါလာတယ်ပြီးတော့ဒီဆိုင်ရဲ့ quality နဲ့သူတို့ service နဲ့เนาะကောင်းတိုက်လို့ထားရမယ်အဲ့လိုကောင်းမှုဆိုနောက်ထပ်ဒီဒီက qualityလုံးဝထိန်းတာထိန်းထားဘာမစိုးဖွင့်လို့ရတယ်ဘာမစိုးလုပ်လို့ရတယ်အကောင်းဆုံးဖြစ်အောင်ဘာဖြစ်နေလဲဟုတ်တယ်အဲ့ဆိုတော့ဥပဒေလာတယ်ကစ္စတမားရောမှာအမြဲတမ်းစိတ်နာထားဟုတ်တယ်အဲ့မျိုးဆိုရင်တော့ဒီမိသားစုကိုလည်းရှင်ရက်တည်နိုင်တာပေါ့အဲစီးပွားရေးလုပ်ငန်းရှင်ပြောတဲ့စကားနားထောင်ပါ။အာစီးပွားရေးလုပ်ငန်းရှင်မင်းမကြီး။ဟုတ်တယ်။